মালটি কি বলু থা ভাই বন মহেশ কেলা বনাই বের করিব চুরি ভাঙ্গি গলা বে গলা তো ଆଉ গলা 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 এ গলা রে গলা সর্বনা ସବୁ ଢାଳି ଗଲା ରେ ଶଳା ଏଠି ତ କେହି ଦେଖା ଯାଉନାହାନ୍ତି କୋଉ ଶଳା ମୋର ଏଠି ପଥର ରଖିଲା କଣ ତା ଗୋଷ୍ଠୀକୁ ଗିନାରେ ଖଟା ପାଣି ପୁଚକା ଖାଏ ଶଳା ମୋ ବୋଉ ଶ୍ୱଶୁର ଘରୁ 4ଟା ଚଡ଼ି ଆଣିଥିଲା 2ଟା ଚଡ଼ି ବିକିକି ଆସ୍କା ଫଟି ଶଳା ବିୟର ବୋତଲରେ ପୁରେଇକି ହିରୋ ଷ୍ଟାଇଲରେ ପିଇକି ଆସୁଥିନି ପାଟରେ ଟିକେ ବି ଦେଇନି ସବୁ ଢାଳିଗଲା ଶଳା ମୁଁ ପିନ୍ଧିଛି ଧୋତି କନା ସାମ୍ନାରେ ଯଦି ପାଇଥାନ୍ତି ନା ବଞ୍ଚି ନଥାନ୍ତୁ ବାଳର ଧନା कैसा लगा मेरा मजाक तो हाय फ्रेंड्स भिडियोटी आपको केमिति लागिला कमेंट माध्यम निहाती जनातु आमर ये कार्टून चैनल को सब्सक्राइब कले आपण आहरी मजादार वीडियो देखा पाइबे तो फ्रेंड्स आउ डेरी न करी चैनल को सब्सक्राइब कर दियंतु एवं बेल नोटिफिकेशन क्लिक कले आपण आहरी एमिति नुआ नुआ वीडियो देखा पाइबे तो फ्रेंड्स आज एतिकी पुणी देखा एक नुआ वीडियो रे।